ଜୟ ଜଗନ୍ନାଥ ସାଙ୍ଗମାନେ, ନମସ୍କାର ଆପଣମାନଙ୍କୁ। ଆଜି ଆମେ ବନେଇବା ସିଝା ଅଣ୍ଡା ମସଲା। କଡ଼ା ଗରମ ହେଇଗଲା, ଏବେ ଆମେ ପାଣି ଆଡ୍ କରିଦେବା। ଆମେ ଫାଷ୍ଟ ପ୍ରଥମ କ'ଣ କରିବା, ଅଣ୍ଡା ଗୁଡ଼ା ସିଝେଇ ନେବା। ଏବେ ଆମେ ଢଙ୍କେଇ ଦେବା। 10 ମିନିଟ୍ ଭିତରେ ଅଣ୍ଡା ସିଝିଯିବ। ଅଣ୍ଡା ସିଝିଗଲା, ଆମେ କ'ଣ କରିବା, ଅଣ୍ଡା ଗୁଡ଼ା ସବୁ ଛଡ଼େଇ ନେବା। ଅଣ୍ଡା ଆମେ ଛଡ଼େଇ ଦେଇଛୁ। ଏବେ ଆମେ କ'ଣ କରିବା, ଅଣ୍ଡା ଗୁଡ଼ାକୁ ସ୍ଲାଇସ୍ ସ୍ଲାଇସ୍ ଭାବେ କାଟି ନେବା। ଅଣ୍ଡା ଆମେ ସ୍ଲାଇସ୍ ସ୍ଲାଇସ୍ କରି କାଟି ନେଇଛୁ, ପତଳା ପତଳା କରିକି। କୁସୁମଟା ବାହାର କରିଦେଇଛୁ, ଅଣ୍ଡା କୁସୁମଟା ଆମେ ଅଲଗା ବାହାର କରିଦେଇଛୁ। ଗ୍ୟାସ୍ ଅନ୍ କରିଦେଇଛୁ। ଚାଲନ୍ତୁ ଏବେ କଡ଼ା ବସେଇବା। କଡ଼ା ଗରମ ହେଇଗଲା, ଏବେ ଆମେ ତେଲ ଦେବା। ଗୋଟେ ପିଆଜ ମୁଁ ଲମ୍ବା ଭାବରେ କାଟି ନେଇଥିଲି, ତାକୁ ଆମେ ତେଲରେ ଆଡ୍ କରିଦେବା। ତେଲ ଗରମ ହେଇଗଲା, ପିଆଜ ଆଡ୍ କରିଦେବା। ଦେଖନ୍ତୁ, ପିଆଜ ଆମର ଅଧା ମଳିଗଲା, 50ରୁ 60% ଆମର ପିଆଜ ମଳିଗଲା। ଏବେ ଆମେ କ'ଣ କରିବା, 2 ଚାମଚ ଅଦା ରସୁଣ ପେଷ୍ଟ ଆଡ୍ କରିଦେବା। ତ ଅଦା ରସୁଣ ଆମର ଭାଜି ହେଇଗଲାଣି। ଟମାଟୋକୁ କାଟି ନେଇଥିଲି। ଅଦା ରସୁଣ ହେଇ ଆସିଲା, ଆମେ ଏବେ ଟମାଟୋ ଆଡ୍ କରିଦେବା। ଗୋଟେ 2 ମିନିଟ୍ ଢଙ୍କେଇ ଦେବା। ଆମେ ଏବେ ମସଲା ଆଡ୍ କରିଦେବା। ମସଲାରେ ଆମେ ନେଇଛୁ ହଳଦୀ ଗୁଣ୍ଡ, ଜିରା ଗୁଣ୍ଡ ଆଉ ଧନିଆ ଗୁଣ୍ଡ ଆଉ ଗରମ ମସଲା ଆଉ ଲଙ୍କା ଗୁଣ୍ଡ ଆଉ ସ୍ୱାଦ ଅନୁସାରେ ଲୁଣ ନେଇଛୁ। ସବୁ ମସଲା ଆଡ୍ କରିଦେବା। 4-5 ଚାମଚ ଆମେ ଦହି ନେଇଛୁ, ମସଲାରେ ଆଡ୍ କରିଦେବା। ଦହିଟା ଯେତେବେଳେ ମସଲାରେ ଆଡ୍ କରିବେ, ମସଲାଟା ଟିକେ ଥଣ୍ଡା କରିକି ଆଡ୍ କରିବେ, ଗ୍ୟାସ୍ ବନ୍ଦ କରିଦେବେ, ନହେଲେ ଦହି ଫାଟିଯିବ। ଦେଖନ୍ତୁ, ମସଲା ଆମର ହେଇଗଲା, କଲର୍ ବି ଭଲ ଆସିଛି। ଅଳ୍ପ ପାଣି ଦେଇଦେବା, ଅଳ୍ପ ଦେବେ, ହେଲେ ଭଲ ଲାଗିବ। ସିଝା ଅଣ୍ଡା ମସଲା ପୁରା ଆମର ରେଡ଼ି। ଆମେ ପତଳା ପତଳା କ୍ୟାପ୍ସିକମ୍ କାଟିକି ଟିକେ ଆଡ଼୍ କରିଦେଇଛୁ।